अरे भाई कौन ए जाई घर को आसी नांती ई भगवान आज हेउची पवित्र राखी पूर्णिमा समस्त को देख निज निज भाई के हाथ में राखी बांधी सारे किंतु मो भाई ए जाई घर के आसी नांती से खाली घर को आसंतु तांको सहित जम्मा भी कथा हेबिनी कटी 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 भौणी मानिनी अरे आज तोर कौन है तू कौन मो सुखाई बसीचु तू कौन मो सहित कथा हेबुनी ए भौणी मानिनी ए भौणी मानिनी जम्मा भी कथा हेबिनी कोन पाए कथा हेबुनी माने कथा हेले काहे की कथा हेबुनी भाई देखि कहला आज को दिन आज होची शुक्रवार अरे बाबा मु जानि छी हेले को दिन ना भौणी मु तो जानिनी कहलु देखी आज को दिन भाई आज हेउची पवित्र राखी पूर्णिमा सदारे किंतु राखीर पाउना देबा डर रे तमे ना घर को आसु नथिलो मु ठीक जानि छी ना रे भौणी तू परामर्श ना भौणी तोते पाउना देबी रे ताऊ काहा को देबी भौणी मो सुना भौणी अबुझाहुनी मानिबी मु तो सब कथा अबुझाहुनी भौणी मो सुना भौणी अबुझाहुनी मानिबी मु तो सब कथा अबुझाहुनी कोली आनी देवी मु तो पाई चंदा खुशी रे नसीब हम सोना संसार नीति रही थी तू साथी रे तोरा नीति रही थी तू साथी रे तोरा भौणी मो सुना भौणी अबुझाहुनी आलो मो भौणी अबुझाहुनी किणी देवी तते कथार मणि आलो मो भौणी अबुझाहुनी किणी देवी तते कथार मणि तुमरा जीवन सुन संसार सुन थी लगे सब अंधारा सुन थी लगे सब अंधारा मानि जा कथा भौणी
ହେଉଛି ପବିତ୍ର ରାକ୍ଷୀ ପୂର୍ଣ୍ଣିମା। ଆଜି ଭଳି ଦିନରେ ବିଳମ୍ବ କରିବା ଜମାରୁ ଉଚିତ ନୁହେଁ। ଶୀଘ୍ର ଶୀଘ୍ର ମା ତାର ରାକ୍ଷୀ ବାନ୍ଧି ଦେ। ঠিক আছে ভাই। আরে এই তো মা বাপা ঘেন মোর ভূমিষ্ঠ প্রণাম মা বাপা। আরে পিলা মানে আরে পিলা মানে মা আজি ହେଉଛି ପବିତ୍ର ରକ୍ଷାବନ୍ଧନ। ହଁ ମା ହେଲେ ପିଲାମାନେ ମା ତୋ ଭଉଣୀ ମାନିନି ତୋ ହାତରେ ରାକ୍ଷୀ ବାନ୍ଧିଲେ ନା ବାପା? ହଁ ମା ଆରେ ମା ମାନିନି মা, ତୋ ଭାଇ ହାତରେ ରାକ୍ଷୀ ବାନ୍ଧିନୁ ମା? হ্যাঁ মা। ହେଲେ ମାନିନି মা, ତୋ ଭାଇ ତୋତେ କି ଉପହାରଟା ଦେଇଛି? মা ভাই মতে ସୁନା ମୁଦି ଦେଇଛନ୍ତି। ବାহ ସ୍ୱାମୀ ଶୁଣିଲ? ଶୁଣୁଛି। ସେ ଆମ ଅମୃତ ତା ଭଉଣୀକୁ ସୁନା ମୁଦିଟିଏ ଉପହାର ଦେଇଛି। ନିଶ୍ଚୟ ଦେବ ନା। କିନ୍ତୁ ମା ମାନିନି মা, ସେଇ ସୁନା ମୁଦିଟା ତୋ ହାତକୁ କେତେ ଶୁଭ ପାଉଛି। ଛାଡ଼ ଆରେ ପିଲାମାନେ ମା ଆଜି ଠିକ ଏଇ ପବିତ୍ର ରକ୍ଷାବନ୍ଧନରେ ଏହି ତମ ମା ତମ ପସନ୍ଦର ଖାଦ୍ୟ ତିଆରି କରିଥାଏ। ହେଲେ ପିଲାମାନେ ମା ସେ ଖାଦ୍ୟଟା କଣ ହୋଇଥିବ କହିପାରିବ? ଆରେ ଭଉଣୀ ତୁ ଜାଣିଛୁ? ନାଇଁ ଭାଇ କିଛି ମନେ ପଡୁନି। ଜାଣି ଜାଣି ଯେମିତି ନ ଜାଣିଲା ଭଳି ହଉଛି। ସେ ଖାଦ୍ୟ ହଉଛି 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 କ୍ଷୀରି। ଦେଖିଲା ଦେଖିଲି ପ୍ରିୟା। ଏଇ ପିଲାମାନେ ପବିତ୍ର ରାକ୍ଷୀ ବନ୍ଧନରେ ତା ମା କଣ ରୋଷେଇ କରିଛି ପିଲାମାନେ ବାସ୍ନା ହଉ ଜାଣୁଛନ୍ତି। ଆରେ ପ୍ରତିବର୍ଷ ରକ୍ଷାବନ୍ଧନ ପର୍ବ ଅବସରରେ ତମେ ତ କ୍ଷୀରି ହିଁ କରିଥାଅ। ସେଇଥିପାଇଁ ମାନସଟା ମନେ ରଖିଛି ଆଉ କାହାକୁ କହିଦେଉଛି। ଠିକ ଅଛି ରେ ପିଲାମାନେ। ହେଲେ ଆଉ ସମୟ ବିଳମ୍ବନି, ଆସ ସେଇ ତମ ପସନ୍ଦର ଖାଦ୍ୟ ଖାଇଦେବ। ନା ମା ଆମେ ଜମାରୁ ଖାଇବୁନି। ହେଲେ କାହିଁକି ଖାଇବନି? ଛୋଟ ବେଳେ ଯୋଉ ଜନମାମୁକୁ ଦେଖେଇ ଗୀତ ଗାଇ ଖୁଆଇ ଦଉଥିଲ ସେ ଗୀତ ଗାଇଲେ ଆମେ ଖାଇବୁ, ନହେଲେ ଜମାରୁ ଖାଇବୁନି। ଆରେ ପିଲାମାନେ ମା ତମେ ପରା ସେ ସମୟରେ ଛୋଟ ହୋଇ ମୋ କୋଳରେ ଖେଲୁଥିଲ, ଆଉ ତମେ ମାନେ ଅବୁଝା ବି ହେଉଥିଲ। ଏଣୁ ତମମାନଙ୍କୁ ସେଇ ଆକାଶର ଜହ୍ନମାମୁକୁ ଦେଖି ତମମାନଙ୍କୁ ଗେହ୍ଲା କରି ମୁଁ ଖୁଆଇ ଦଉଥିଲି। ଏବେ ତ ସେ ଗୀତ ଆଉ ମୋର ମନେ ନାହିଁ। ନା ରେ ବାବା, ମୁଁ ଗାଇ ପାରିବିନି। ବାପା ମାଙ୍କୁ ବୁଝାଅ। ଘରେ ଧନ ଏ ରଶ୍ମି ଦେଖ, ପ୍ରତିବର୍ଷ ରକ୍ଷାବନ୍ଧନ ଅବସରରେ
ତମେ ତାଙ୍କୁ ଗୀତ ଶୁଣାଇ ଖୁଆଇ ଦେଉଛ। ସ୍ୱାମୀ ସେଇଥିପାଇଁ ଏ ବର୍ଷ ଯଦି ତମେ ମନା କରିଦେବ ତାଙ୍କର ମନ ଦୁଃଖ ହବ। ଆପଣ ପରା ଗତ ରାତିରେ କହିଲେ ମୁଁ ବୃଦ୍ଧା ହେଲିଣି, ଆଉ ସେ ଗୀତ ମୋର ମନେ ନାହିଁ। ଠିକ ଅଛି ବାବା, ତମେ ମାନେ ସମସ୍ତେ ମୋତେ ବାଧ୍ୟ କରିଛ, ତାହେଲେ ସେଇ ଆକାଶର ଜହ୍ନ ମାମୁକୁ ଦେଖି ଗେଲ କରି ତମମାନଙ୍କୁ ମୁଁ ଖୁଆଇ ଦେବି। ଆରେ ପିଲାମାନେ, ମା ତାହେଲେ ଆସ ମୋ ସମ୍ମୁଖରେ। ଠିକ ଅଛି ମା। আরে জন্ম মামু ছাড়ি স্বর্গ পরা, খসি খসি আস মুকর নুরা, মোর ধন হাতে দেরে ধরা, রা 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 রু রু রা রা রা, রা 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 ra ra ra. আরে পিলাମାନେ, ଖାସ୍ ତମରି ପାଇଁ ଆଜି ମୁଁ ସତେ ଗାଉଛି ଗୀତ।